ပြည်သူပြည်သား ဘောလုံး အားလုံး သာလီစွပါ။ ကျွန်တော်ရို့ Arakan Princess Media ကနေ ကြိုဆိုပါရေ။ ရခိုင်သက္ကရာဇ် 1387 ခုနှစ် တန်ဆောင်မုန်း လပြည့်ကျော် 14 ရက်၊ ခရစ်နှစ် 2025 ခုနှစ် နိုဝင်ဘာလ 18 ရက် အင်္ဂါနေ့ မိုးထောက်ဖက် တိုင်းသားရေ သတင်းတွေကို စတင် ထုတ်လွှင့် တင်ဆက်မိလောက်ပျက် ဖြစ်ပါရေ။ အေနေ့ မိုးထောက်ဖက် သတင်း အစီအစဉ်ကိုတော့ခါ ကျွန်တော် ထွန်းစံဦး နဲ့အတူ အကျွန်မ မြလီဖေက တင်ဆက်ပီလောက် ပစောပါ။ ဟုတ်ပါရေ မမြလီဖေ။ ဒေနေ့ မိုးထောက်ဖက်မှာ နားထောင်ကြရဖို့ ပြည်တွင်း သတင်းတွေကတော့ခါ အာရက္ခဒေသမှာ ယခု နိုဝင်ဘာလ 2 ပတ်ကျော်တွင်း စစ်ကော်မရှင် လေကြောင်း လက်နက်ကြီး ပစ်ခတ် တိုက်ခိုက်မှုတွေကြောင့် အာရက္ခပြည်သူ 18 ယောက် သေဆုံးကာပြီးကေ 32 ယောက် ဒဏ်ရာ ရရှိခရပါရေ။ မောင်တောမှာ ARSA RSO အကြမ်းဖက်အဖွဲ့တွေ ထုတ်ထားခရေ အမိန့်ကို တန်တော့မလို့ ဒေသခံ မွတ်စလင် အမျိုးသားတစ်ယောက် ထောင်တစ်ဖက် ပြေးထွက်လာခရပါရေ။ အာရက္ခပြည်က အဝေးပြေး ကားလမ်းမကြီးထဲမှာ ကြွက် နွား ဆိတ်တွေ မကျောခိုင်းဖို့ အာရက္ခပြည်သူ့ တော်လှန်ရေး အစိုးရ ဆက်လက် နှိုးဆော်လို့ ရှိနီရေ သတင်းတွေပါ။ မမြလီဖေဘက်ကို ရောက်ရှိနီရေ ပြည်ပ သတင်းတွေကိုလည်း တစ်ခေါက်လောက် ပြောပြပီပါဗျာ။ ဟုတ်ပါရေ ကိုထွန်းစံ။ အကျွန်မ ပြောပြချင်ရေ ပြည်ပ သတင်းတွေကတော့ခါ နတ်မောက်ကို စစ်ကော်မရှင် ဗုံးကြဲလို့ ပြည်သူ သုံး ယောက် သေဆုံးပြီးကေ 10 ယောက် နီးပါး ဒဏ်ရာ ရလာပါရေ။ ဖိလစ်ပိုင် နိုင်ငံခြားရေး ဝန်ကြီးကို မြန်မာပြည်ဆိုင်ရာ အထူးသံတမန် အဖြစ် ခန့်အပ် ဆိုရေ သတင်းနဲ့ ပါလက်စတိုင်း နိုင်ငံ မရှိစေရလို့ အစ္စရေး ဝန်ကြီးချုပ် ကြုံးဝါး သတင်း အပါအဝင် အရမ်း စိတ်ဝင်စားဖို့ ကောင်းရေ အားကစား သတင်းတွေကိုလည်း တင်ဆက်ပီလောက်ဖို့ ရှိပါရေ။ အရင်ဦးဆုံး အနေနဲ့ အကို့ဘက်သို့ ရောက်ရှိနီရေ သတင်းတွေကို တစ်ခေါက်လောက် ပြောပြပီပါဗျာ။ ဟုတ်ပါရေ မမြလီဖေ။ အရင်ဦးဆုံး တစ်ပုဒ် အနေနဲ့ အာရက္ခဒေသမှာ ယခု နိုဝင်ဘာလ 2 ပတ်ကျော်တွင်း စစ်ကော်မရှင် လေကြောင်း လက်နက်ကြီး ပစ်ခတ် တိုက်ခိုက်မှုတွေကြောင့် အာရက္ခပြည်သူ 18 ယောက် သေဆုံးကာပြီးကေ 32 ယောက် ဒဏ်ရာ ရရှိခရပါရေ။ အာရက္ခဒေသမှာ ယခု နိုဝင်ဘာလ 1 ရက်နေ့ကနေ 15 ရက်နေ့ထိ 2 ပတ်ကျော်တွင်း ဖက်ဆစ် အကြမ်းဖက် စစ်ရှုံး စစ်ကော်မရှင်တပ်၏ လေကြောင်း လက်နက်ကြီး ပစ်ခတ် တိုက်ခိုက်မှုတွေကြောင့် အာရက္ခပြည်သူ 18 ယောက် သေဆုံးပြီးကေ 32 ယောက် ထိခိုက်ဒဏ်ရာ ရရှိခရေလို့ Arakan Princess Media ၏ ကောက်ယူထားရေ စာရင်းတွေအရ သိရပါရေ။ သေဆုံးခရေ လူတွေကတော့ခါ ပုဏ္ဏားကျွန်း မြို့နယ်က ရှစ် ယောက်၊ ရသေ့တောင် မြို့နယ်က ငါး ယောက်၊ မင်းပြား မြို့နယ်က ငါး ယောက်နဲ့ ဒဏ်ရာ ရရှိခရေ လူတွေကတော့ခါ ပုဏ္ဏားကျွန်း မြို့နယ်က 11 ယောက်၊ ရသေ့တောင် မြို့နယ်က ခြောက် ယောက်၊ မင်းပြား မြို့နယ်က ကိုး ယောက်နဲ့ ပေါက်တော မြို့နယ်က ခြောက် ယောက်တို့ ဖြစ်ပါရေ။ အကြမ်းဖက် စစ်ကော်မရှင်စွာ နိုဝင်ဘာလ 15 ရက်နေ့ မိုးထောက် 10 နာရီ 3 မိနစ် အချိန်မှာ ရသေ့တောင် မြို့နယ် ဘထလီ ရွာနဲ့ နွားတောင်ကုတ် ရွာတို့ကို ဂျက်ဖိုက်တာ နဲ့ ဟွိုင်းစောင်း နောက်ဆောင် ပစ်ခတ် တိုက်ခိုက်ခလို့ အရပ်သားပြည်သူ ငါး ယောက် သေဆုံးကာပြီးကေ ခြောက် ယောက် ဒဏ်ရာ ရရှိခရပါရေ။ ယွန်းတူ နိုဝင်ဘာလ 8 ရက်နေ့ နီခင်း 2 နာရီ အချိန်မှာလည်း ပုဏ္ဏားကျွန်း မြို့နယ် ကျောက်သံခီ ရွာကို ဂျက်ဖိုက်တာ နဲ့ လေကြောင်းက ဗုံးချ တိုက်ခိုက်ခလို့ အမျိုးသမီး နှစ် ယောက် သေဆုံးလာပြီးကေ နှစ် ယောက် ဒဏ်ရာ ရရှိခရပါရေ။ ယွန်းတူ တစ်ဆက်တည်းမှာပင် ယွန်းနေ့ ညစာ 8 နာရီ 18 မိနစ် အချိန်မှာလည်း ဖက်ဆစ် အကြမ်းဖက် စစ်ကော်မရှင်စွာ အရပ်သား ပြည်သူတို့ နီထိုင်ရေ မင်းပြား မြို့ မြို့သစ် ရပ်ကွက်ကို ရီဝီရှင်း ဂျက်ဖိုက်တာ နဲ့ လေကြောင်းက ဗုံးချ တိုက်ခိုက်ခလို့ အပြစ်မဲ့ အရပ်သား ပြည်သူ ငါး ယောက် သေဆုံးကာပြီးကေ ကိုး ယောက် ဒဏ်ရာ ရရှိခရပါသေးရေ။ အောက်တိုဘာလ 9 ရက်နေ့ တစ်ရက်တည်းမှာလည်း အကြမ်းဖက် စစ်ကော်မရှင်တပ်က ပုဏ္ဏားကျွန်း မြို့နယ် ယိုတရုတ် စံပြ ရွာ၊ အောင်ဖူးပြင် ရွာနဲ့ ကွင်းတောင် ရွာတို့ကို ဂျက်ဖိုက်တာ နဲ့ ဗုံးကြဲ တိုက်ခိုက်ခလို့ အပြစ်မဲ့ ပြည်သူ ခြောက် ယောက် သေဆုံးကာပြီးကေ ရှစ် ယောက် ဒဏ်ရာ ရရှိခရပါရေ။ ပြီးခရေ အောက်တိုဘာလ 1 လ အတွင်းမှာလည်း ဖက်ဆစ် အကြမ်းဖက် စစ်ကော်မရှင်တပ်၏ လေကြောင်း လက်နက်ကြီး ပစ်ခတ် တိုက်ခိုက်မှုတွေကြောင့် အာရက္ခပြည်သူ 13 ယောက် သေဆုံးကာပြီးကေ 36 ယောက်ထိ ဒဏ်ရာ ရရှိခရပါသေးရေ။ မောင်တောမှာ ARSA RSO အကြမ်းဖက်အဖွဲ့တွေ ထုတ်ထားခရေ အမိန့်ကို တန်တော့မလို့ ဒေသခံ မွတ်စလင် တစ်ယောက် ခြေထောက်တစ်ဖက် ပြတ်ထွက်လာပါရေ။ မောင်တော မြို့နယ်မှာ အစ္စလာမ္မစ် အစွန်းရောက် စစ်သွေးကြွ ARSA RSO အကြမ်းဖက်အဖွဲ့တွေ ထုတ်ထားခရေ အမိန့်တစ်လုံးကို နိုဝင်ဘာလ 19 ရက်နေ့ ညစာ 4 နာရီ အချိန်က တန်တော့မပြီးကေ ပေါက်ကွဲမှု ဖြစ်ပနု ဒေသခံ မွတ်စလင် အမျိုးသား တစ်ယောက် ခြေထောက်တစ်ဖက် ပြတ်ထွက်လာပါရေ။ ခြေထောက်တစ်ဖက် ပြတ်ထွက်လာသူစွာ မောင်တော မြို့နယ် ငန်းလျှိုး မျောက်ရွာက ဦးအဘူလာရှိန်း 55 နှစ်ပါ။ ဦးအဘူလာရှိန်းစွာ ညက ညစာ 4 နာရီ အချိန်က ကြွက်သမား ရွာ အရှိဘက်မှာ ကြွက်ကျုပ်နေချိန် ယွန်းနောက်မှာ ARSA RSO အကြမ်းဖက်အဖွဲ့တွေ ထုတ်ထားခရေ အမိန့်ကို တန်တော့မစွာက ပေါက်ကွဲမှု ဖြစ်ပွားခရေလို့ ဒေသခံ တစ်ယောက် က ကျွန်တော်ရို့ Arakan Princess Media ကို အတည်ပြု ပြောဆိုထားစွပါ။ ယွန်းအမိန့် ပေါက်ကွဲမှုကြောင့် ဦးအဘူလာရှိန်း၏ ညာဘက် ခြေထောက် ဒုစရိုက် အောက်ကနေ ပြတ်ထွက်လာပြီးကေ ဘယ်ဘက် ခြေထောက်မှာလည်း ပြင်းထန် ဒဏ်ရာ ရရှိခရေအတွက် လက်ရှိမှာတော့ခါ ဆေးကုသမှု ခံယူနေရပါရေ။ ပြီးခရေ နိုဝင်ဘာလ 14 ရက်နေ့ကလည်း အစ္စလာမ္မစ် အစွန်းရောက် စစ်သွေးကြွ ARSA RSO အကြမ်းဖက်အဖွဲ့တွေ ထုတ်ထားခရေ အမိန့်ကို တန်တော့မပြီးကေ မောင်တော မြို့နယ် ခုံတရ ရွာက ဒေသခံ မျိုလူမျိုး တစ်ယောက် သေဆုံးခရပါသေးရေ။ ဟုတ်ပါရေ မမြလီဖေ။ ခုတစ်ခါမှာတော့ခါ အာရက္ခပြည်က အဝေးပြေးကားလမ်းမကြီးထဲမှာ ကျွဲနွား ဆိတ်တိ မကျောကပ်ဖို့ အာရက္ခပြည်သူ့တော်လှန်ရေးအစိုးရ ဆက်လက်နှိုးဆော်လို့ဟိနေရေ သရမ။ လက်ဟိ အာရက္ခပြည်တွင်း ရေအန္တရာယ် ကင်းရှင်းရေးအတွက် မျောချောင်းစပ်လမ်းမကြီးတိထဲမှာ ဒေသခံပြည်သူတို့အနေနဲ့ ကျွဲနွား ဆိတ်စတဲ့ တိရစ္ဆာန်တိကို ထိန်းချုပ်စွာတိ မပြုလုပ်ကပ်ဖို့ အာရက္ခပြည်သူ့တော်လှန်ရေးအစိုးရက ဆက်လက်နှိုးဆော်လို့ဟိနေပါရေ။ အာရက္ခပြည်သူ့တော်လှန်ရေးအစိုးရ၏ သက်ဆိုင်ရာအာဏာပိုင်တို့စွာ ကရောထိန်းချုပ်ထားတဲ့ မျောရွာဒေသတိမှာ ဒေသခံပြည်သူတို့ ရေအန္တရာယ်မဖြစ်စေဖို့အတွက် ကုန်ခါတဲ့ ဩဂုတ်လ လကုန်ပိုင်းလောက်ကစပနာ လက်ဟိချေတိ ဆိတ်ဘုတ်တိ စိုက်ထူပနာ နှိုးဆော်လို့ဟိနေစေပါ။ ယင်းစည်းကမ်းချက်တိမှာတော့ခါ ခရီချောင်းစပ် မျောနီချောင်းစပ် လမ်းမကြီးတိထဲမှာ ကျွဲနွား ဆိတ်စတဲ့ တိရစ္ဆာန်တိကို ထိန်းချုပ်စွာ လွှတ်ကျော်စွာ စီးနင်းစွာ ချည်ထားစွာတိ လုံးဝမပြုလုပ်ရလို့ စာတမ်းထုတ်ရိပနာ နှိုးဆော်ထားစေပါ။ ယင်းပြောင်း ရေလွှမ်းလာမှုတိကို အနှောင့်အယှက်ဖြစ်စေပြီးကေ အန္တရာယ်ကျရောက်စေနိုင်တဲ့ လမ်းမထဲမှာ ရေတိကို တန့်ထားစွာ ပိုက်စည်းတိကို ချထားစွာနဲ့ ရေမတန့်ရ သတ်မှတ်ထားတဲ့ နေရာတိမှာ ရေတိကို လုံးဝမတန့်ကပ်ဖို့ကိုလည်း သတိပေးတိုက်တွန်းထားပါသည်။ ယင်းတို့ စည်းစိမ်တိကို သတ်မှတ်ထားတဲ့ လမ်းဧရိယာအတွင်း ဆောက်လုပ်စွာတိ မပြုကပ်ဖို့ကိုလည်း ဒေသဆိုင်ရာအာဏာပိုင်တို့က ကန့်သတ်တားမြစ်ထားပါရေ။ ဟုတ်ပါရေ ကိုထန်းဆောင်၊ အရင်ဦးဆုံးတစ်ပုဒ်အနေနဲ့ ပြောပြပေးချင်စကားတော့ခါ မကွေး နတ်မောက်မြို့နယ်ဟိ ကဲတောက်တွင်းအောက်ကို စစ်ကော်မရှင်တပ်က တိုက်ပွဲဖြစ်ပွားစွာမဟိဘဲ လီကြောင်းဗုံးကြဲတိုက်ခိုက်မှုကြောင့် အရပ်သားပြည်သူသုံးယောက် သေဆုံးလာပနာ 10 ယောက်နီးပါး ထိခိုက်ဒဏ်ရာရခါရေလို့ နိုဝင်ဘာလ 17 ရက်နေ့မှာ သတင်းထုတ်ပြန်ပါရေ။ ထုတ်ပြန်ချက်မှာတော့ခါ နတ်မောက်မြို့နယ် အနောက်ခြမ်း ကဲတောက်တွင်းအောက်ကို တိုက်ပွဲဖြစ်ပွားစွာမဟိဘဲ မိုးထောက် 8 နာရီကျော်မှာ မိတ္ထီလာလေတပ်ကနေ ဂျက်ဖိုက်တာတစ်စီးနဲ့ ဗုံးနှစ်လုံး ကြဲချတိုက်ခိုက်ခါရေလို့ ဖော်ပြထားပါရေ။ ယင်းပိုင် ဗုံးကြဲမှုကြောင့် အရပ်သားပြည်သူသုံးယောက် သေဆုံးလာပနာ 10 ယောက်နီးပါး ထိခိုက်ဒဏ်ရာရခါစွာနဲ့တတူ လူနေအိမ်တိမှာလည်း ထိခိုက်ပျက်စီးမှုတိ ဖြစ်ပေါ်ခါပါရေ။ ယင်းအတူ နိုဝင်ဘာလ 16 ရက်နေ့ကလည်း ပဲခူးတိုင်း ပေါက်ခေါင်းမြို့နယ် ကျုံးပင်ဝန်းရွာ မင်္ဂလာဆောင်ပွဲကို စစ်ကော်မရှင်တပ် ဗုံးကြဲခါလို့ အသက် 35 နှစ်အရွယ် ကိုယ်ဝန်ဆောင်တစ်ယောက် သေဆုံးခါပြီးကေ အသက် 42 နှစ်အရွယ် ကိုယ်ဆောင်သုံးဦးမှာလည်း ထိခိုက်ဒဏ်ရာရခါရေလို့ သိရှိရပါရေ။ ဆက်လက်ပြီးကေ ပြောပြပေးချင်စကားတော့ခါ 2026 ခုနှစ် အာဆီယံဥက္ကဋ္ဌသစ် ဖိလစ်ပိုင်နိုင်ငံ၏ သမ္မတ မားကိုစ် ဂျူနီယာက မြန်မာပြည်အရေးပြဿနာတိမှာ အာဆီယံက ကြားဝင်ညှိနှိုင်းဆောင်ရွက်နိုင်ဖို့ ဖိလစ်ပိုင်နိုင်ငံခြားရေးဝန်ကြီး ထွီဆာလာစီယိုကို နိုဝင်ဘာလ 14 ရက်နေ့က ဖိလစ်ပိုင်နိုင်ငံ မနီလာမြို့မှာ ပြုလုပ်တဲ့ 2026 ခုနှစ် အာဆီယံဥက္ကဋ္ဌသစ် လွှဲပြောင်းပွဲမှာ မြန်မာ့အရေး အထူးသံတမန်အဖြစ် တရားဝင်ကြေညာလိုက်စွာ ဖြစ်ပါရေ။ မြန်မာပြည်၏ ငြိမ်းချမ်းရေး၊ တည်ငြိမ်ရေးနှင့် ပြန်လည်သင့်မြတ်ရေးအတွက် ကျွန်ုပ်တို့ အတူတကွ အလုပ်လုပ်ဖို့ ဖြစ်လို့ သူမအနေနဲ့ အာဆီယံ ဘုံသဘောတူညီချက် ငါးချက်နဲ့အညီ အကျိုးဟိ အပြုသဘောဆောင် စည်းကမ်းတစ်ချက်ဖြစ်တဲ့ အားလုံးပါဝင်ရေး မြန်မာပြည်သူတိကို ထောက်ပံ့ပေးနိုင်ရေး ချဉ်းကပ်မှုတိကို ဆောင်ရွက်လာနိုင်လိမ့်မယ်လို့ ကျွန်ုပ်တို့ ယုံကြည်ပါကြောင်း ဖိလစ်ပိုင်သမ္မတက ပြောဆိုခါပါရေ။ အာဆီယံ ဘုံသဘောတူညီချက် ငါးချက်မှာတော့ခါ မြန်မာပြည်တွင်း အကြမ်းဖက်မှု ရှင်းရှင်းရပ်စဲရေး၊ သက်ဆိုင်လူတိအားလုံးအကြား အပြုသဘောဆောင်ရေး ဆွေးနွေးရေး၊ အာဆီယံ အထူးသံတမန် ခန့်အပ်ရေး၊ လူသားချင်းစာနာထောက်ထားမှု အကူအညီ ပေးအပ်ရေးနှင့် သက်ဆိုင်လူတိအားလုံးနှင့် ထိတွေ့ဆက်ဆံရေး စတဲ့ အရာတိ ပါဝင်ကြောင်း သိရပါရေ။ မြန်မာပြည်မှာ 2021 ခုနှစ် ဖေဖော်ဝါရီလ 1 ရက်က စစ်တပ်က အာဏာသိမ်းပြီးနောက် ဖြစ်ပေါ်ခါရေ နိုင်ငံရေး အကျပ်အတည်းတိနဲ့ ပဋိပက္ခတိကို ကြားဝင်စေ့စပ်ညှိနှိုင်းဖို့နဲ့ ဒေသတွင်း တည်ငြိမ်မှုကို ထိန်းသိမ်းဖို့မှာ အာဆီယံအတွက် ကြီးမားရေ စိန်ခေါ်မှုအဖြစ် ရင်ဆိုင်နေရစွာ ဖြစ်ကြောင်းလည်း သိရှိရပါရေ။ နောက်ဆုံးတစ်ပုဒ်အနေနဲ့ ပြောပြပေးချင်စကားတော့ခါ အချုပ်အခြာအာဏာပိုင် ပါလက်စတိုင်းနိုင်ငံဆိုစွာ လုံးဝ ဟိမလာစေရလို့ အစ္စရေးဝန်ကြီးချုပ် ဘင်ဂျမင် နေတန်ယာဟုက နိုဝင်ဘာလ 16 ရက်နေ့မှာ ကျင်းပရေ အစ္စရေးအစိုးရဝန်ကြီးတိ၏ အပတ်စဉ်အစည်းအဝေးမှာ ကြုံးဝါးပြောကြားခါပါရေ။ နိုဝင်ဘာလ 17 ရက်နေ့ ကုလသမဂ္ဂ လုံခြုံရေးကောင်စီမှာ အမေရိကန်ထောက်ခံထားရေ ဂါဇာငြိမ်းချမ်းရေးအစီအစဉ်တိကို မဲခွဲမဆုံးဖြတ်ခင် တစ်ရက်အလိုမှာ ပါလက်စတိုင်းနိုင်ငံ ထူထောင်ဖို့ ကြိုးပမ်းမှုမှန်သမျှကို ဆန့်ကျင်တိုက်ခိုက်တော့ဖို့လို့ အစ္စရေးဝန်ကြီးချုပ်က ပြောကြားခါစွာ ဖြစ်ပါရေ။ ဝန်ကြီးချုပ် နေတန်ယာဟုက ဂျော်ဒန်မြစ် အနောက်ဘက်ကမ်းဟိ ဇာဒေသကိုမဆို ပါလက်စတိုင်းနိုင်ငံ ထူထောင်ခွင့်ကို အစ္စရေးနိုင်ငံက ဆန့်ကျင်လို့ ဆိုပါရေ။ ယင်းအပြင် ဇာနည်းလမ်းကို အသုံးပြုရဖို့ ဖြစ်စေ ဂါဇာကမ်းမြောင်ဒေသကို စစ်မဲ့ပစ်ရဖို့ ဖြစ်ပြီးကေ ဟာမတ်စ်အဖွဲ့ လက်နက်ဖြုတ်သိမ်းရဖို့လို့ ပြောကြားခါပါရေ။ ပါလက်စတိုင်းနိုင်ငံ ဖြစ်ထွန်းမှုစွာ အကြမ်းဖက်အဖွဲ့အစည်း ဟာမတ်စ်ကို ရှုတ်ချလိုက်စွာနဲ့တတူ ဖြစ်ကြောင်း၊ အစ္စရေးနိုင်ငံပိုင်နက်နားမှာ ဟာမတ်စ်ခေလေ လွှမ်းမိုးဖို့ နယ်မြေတစ်ခု ပေါ်ထွန်းလာဖို့ ဖြစ်ကြောင်း သူက ဆက်ပြောခါပါရေ။ အမေရိကန်က အဆိုပြုမှု လုံခြုံရေးကောင်စီမှာ မဲခွဲဆုံးဖြတ်ဖို့ စီစဉ်နေရေ အစီအစဉ်တိထဲမှာ ဂါဇာဒေသ တည်ငြိမ်ရေးကို စောင့်ရှောက်ဖို့ နိုင်ငံတကာတပ်ဖွဲ့တစ်ခုကို တပ်ချဖို့ ပါဝင်ကြောင်း သိရပါရေ။ ဟားမတ်စ် နှင့် တခြား ပါလက်စတိုင်း အဖွဲ့အစည်းတိကာတို့ခါ အမေရိကန်၏ အဆိုပြုချက်ကြောင့် အစ္စရေးဖက်ကို သိသိသာသာ ဘက်လိုက်နေပြီးကေ ပါလက်စတိုင်းတိ၏ ကိုယ်ပိုင်ဆုံးဖြတ်ခွင့်တိကို ပိတ်ပင်နေရေလို့ ဝေဖန်ပြောဆိုနေကြကြောင်းလည်း သိရှိရပါရေ။ ဟုတ်ပါတယ် မမရိုင်လီပရီ၊ ခုတစ်ခါမှာတော့ ကျွန်တော်တို့ အားကစားသတင်းတိဘက်ကို အလှည့်ပေးပါမယ်။ ဘယ်လီဟန် အနေနဲ့ သူ့၏ ဆုံးဖြတ်ချက်တိကို လေးစားမှုဟိရဖို့လို့ နည်းပြ တူရှယ် သတိပေး ပြောကြားလိုက်ပါရေ။ နိုဝင်ဘာ 16 ရက်နေ့က အဲဗာတန် အသင်းကို 2 ဂိုး 1 နဲ့ အနိုင်ရခဲ့ရေ ပွဲမှာ လူစားလဲ ခံခဲ့ရရေ ဘယ်လီဟန်၏ အပြုအမူနဲ့ ပတ်သက်လို့ သူ့၏ ဆုံးဖြတ်ချက်တိကို လက်ခံဖို့နဲ့ လေးစားမှု ဟိရဖို့ ဖြစ်တယ်လို့ အင်္ဂလန်အသင်း နည်းပြ သောမတ် တူရှယ်က သတိပေး ပြောကြားလိုက်ပါရေ။ အင်္ဂလန် ကွင်းလယ်ကစားသမား ဘယ်လီဟန်စွာ အဲဗာတန် ကို အနိုင်ရခဲ့ရေ ပွဲမှာ အကောင်းဆုံး ခြေစွမ်း ပြနေခါကလည်း အသင်းဖော် မော်ဂန် ရောဂျာစ် နဲ့ လူစားလဲ ခံရချေမှာ မကျေနပ်ရေ အပြုအမူ လုပ်ခစွာကြောင့် တူရှယ်က အခုပိုင် သတိပေး ပြောကြားလိုက်စပါ။ ဒေ ဆုံးဖြတ်ချက်တိကို သူ လက်ခံရပါဖို့ သူ့ အသင်းဖော်က ကွင်းဘေးမှာ စောင့်နေပါရာ။ ယင်းကြောင့် သူ လက်ခံဖို့ လိုအပ်ပါရေ။ လေးစားမှု ဟိဖို့လည်း လိုအပ်ပါရေ။ ဒေ ကိစ္စနဲ့ ပတ်သက်လို့ သူ မကျေနပ်စွာတိကို တွေ့မြင်ရပါရေ။ ဒေ ပြဿနာကို ကျွန်တော် ပို ကြီးမားအောင် မလုပ်ချင်ပါရာ။ ယကလည်း ဒေ ပိုင် အပြုအမူမျိုး နောက်ထပ် မဖြစ်ဖို့ အရေးကြီးပါရေလို့ တူရှယ်က ပြောဆိုထားစပါ။ အင်္ဂလန် လက်ရွေးစင် အသင်းစွာ အဲဗာတန် ကို အနိုင်ရခဲ့ရေ အတွက် 2026 ကမ္ဘာ့ဖလား ခြေစစ်ပွဲ ရှစ် ပွဲ ကစားစမှာ ရှစ် ပွဲစလုံး အနိုင်ရခဲ့ရေ ပိုင် ယင်း ရှစ် ပွဲစလုံးမှာ ပီးဂိုး မရှိအောင် စွမ်းဆောင်ထားနေစပါ။ ကုန်ခဲ့ရေ မတ်လက မှ အင်္ဂလန် လက်ရွေးစင် အသင်း နည်းပြ ရာထူးကို တာဝန်ယူ ကိုင်တွယ်ခဲ့ရေ အသက် 50 နှစ် အရွယ် ဂျာမန်လူမျိုး နည်းပြ သောမတ် တူရှယ်စွာ အင်္ဂလန် အသင်းကို လက်ရှိအချိန်ထိ ပြိုင်ပွဲစုံ 10 ပွဲ ကိုင်တွယ်ခဲ့စမှာ ကိုး ပွဲ အနိုင်ရခဲ့ပြီးကေ တစ်ပွဲ သာ ရှုံးနိမ့်ထားစွာ ဖြစ်ပါရေ။ ဆက်လက်ပြီးကေ နိုဝင်ဘာလ 17 ရက်နေ့ ကစားဖို့ ဟိရေ အီဂျစ်နှင့် ကီဗာတီ အသင်းယို၏ နိုင်ငံတကာ ခြေစမ်းပွဲမှာ အသင်းခေါင်းဆောင် ဆာလကို အနားပေးဖို့လို့ အီဂျစ် ဘောလုံးအဖွဲ့ချုပ် EFF က အတည်ပြု ကြေညာထားပါရေ။ EFF ၏ ကြေညာချက်အရ ဆာလစွာ ဥဇ်ဘက် ကာဇက်စတန် အသင်းကို ရှုံးနိမ့်ခဲ့ရေ ပွဲမှာ အချိန်ပြည့် ပါဝင်ကစားခစွာကြောင့် ကီဗာတီနဲ့ ပွဲမှာ ပါဝင်နိုင်ဖို့ မဟုတ်ဘဲ တောင်ပံ ကစားသမား ဇီဇိုနဲ့ ကွင်းလယ် ခံစစ် ကစားသမား ဖာတီယိုလည်း ဒဏ်ရာ ပြဿနာကြောင့် ပါဝင်နိုင်ဖို့ မဟုတ်ကြောင်း သိရပါရေ။ ပြီးခဲ့ရေ အောက်တိုဘာလက ကြောက်ခဲ့ရေ ကမ္ဘာ့ဖလား ခြေစစ်ပွဲတိမှာလည်း အီဂျစ် အသင်းစွာ အသင်းခေါင်းဆောင် ဆာလကို တစ်ပွဲ သာ အသုံးပြုခစွာ ဖြစ်ပါရေ။ အီဂျစ် အသင်းစွာ ဒေခုလ နိုင်ငံတကာ ရက်သတ္တပတ်မှာ ကီဗာတီ၊ အီရန်၊ ဥဇ်ဘက် ကာဇက်စတန် ယိုနှင့် တတူ Al Ain International ဖလား လို့ နာမည်ပီးထားရေ ခြေစမ်း ပြိုင်ပွဲကို ယှဉ်ပြိုင် ကစားနေစွာ ဖြစ်ကြောင်း လည်း သိရှိရပါရေ။ ဟုတ်ပါရေ၊ ဒေနေ့ အတွက် သတင်း အစီအစဉ်တိကို တို့ခါ အကျော်ယို မောင်နှမ နှစ်ယောက်က ပြပြပေးခစွာပါ။ Arakan Princess Media က ထုတ်လွှင့်နေရေ သတင်း အစီအစဉ်တိကို နေ့စဉ် နေ့တိုင်း မွတ်ထားဘက် 8 နာရီနဲ့ ညစာဘက် 8 နာရီယိုမှာ Facebook, website, YouTube နဲ့ Telegram channel ယိုမှာ လည်း ဝင်ရောက် ဖတ်ရှု နားထောင်နိုင်ပြီးကေ Android ဖုန်းတိ အတွက် Arakan Princess Media application ကို Google Play Store မှာ download ပြီးကေ နားထောင်နိုင်ပါရေ။ အာရက္ခ ပြည်သူ ပြည်သား အပေါင်း ဘေးရန်တိက ကင်းဝေးကြပြီးကေ စိတ် ချမ်းသာကြောင်း ကိုယ် ကျန်းမာကြောင်းတိနဲ့ ပြည့်စုံနိုင်ကြပါစေကြောင်း ကျွန်တော်တို့ Arakan Princess Media ညီအစ်ကို မောင်နှမတို့က ဆုတောင်း မေတ္တာ ပို့သပါတယ်။ စောင့်မျှော် အားပေး နားထောင်ပေးခဲ့ကြတဲ့အတွက်လည်း ကျေးဇူး အများကြီး တင်ပါတယ်။